So, good morning, you all, and welcome you all to Bhagyasut YouTube channel. So, Bhagyasut YouTube channel is an educational channel. But the sad reality is that nowadays education has been only confined to the technical aspects like how to start a motor or how to build a motor or how to build an apparatus or how to use that apparatus. But according to our Sanatan Dharma, that is not the role of a educationalist or teacher or a guru. A guru will be called as a guru when he has covered all the aspects of the students, like the cultural aspects, like the educational aspects, their career opportunity, and their uh, challenges in the daily life or day-to-day life. So, being a Odia or being an Indian, I have knew that teacher is not just a instructor. Teacher is everything to a student. So in my channel there will be technical videos like what is mathematics, what is science, and what is English, and how all those things have been invented and how they have been used in our day-to-day life or in our daily practice. But with that, I have also try to implement that thought process that will be helpful to every of my each one of my students and their parents to choose a right kind of behavior and right kind of career when the situation or when any kind of situation will be thrown at them. So before that, ଆମେ ମାନେ ସମସ୍ତେ ସକାଳୁ ଯେହେତୁ ଉଠୁଛେ କାହିଁକିନା ମୁଁ ସବୁ ଯେଉଁ ଶିକ୍ଷା ଅଛି ଯଦି ନିଜେ ମୁଁ ତାକୁ ୟୁଟିଲାଇଜ୍ କରୁନି ନା ବା ନିଜେ ତାକୁ ୟୁଜ୍ କରୁନି ତାହେଲେ ମୁଁ କହିବାର କୌଣସି ଅଧିକାରୀ ନୁହେଁ. ବଟ୍ ଆଇ ହାଭ୍ I have learned this from my school days from Mahavir Vidya Mandir Daspalla. There is two pillars of my institute, that is Takan sir and Manoj sir. They have imbibed me and implemented that thought inside me like ସବୁଦିନ ସକାଳୁ ଉଠିବ, ଉଠିକି ମୁହଁ ଧୋଇବ, ମୁହଁ ଧୋଇ ସାରିଲା ପରେ କ'ଣ କରିବରେ ଠାକୁରଙ୍କୁ ପୂଜା କରିବ ୱିଥ୍ ଅଗରବତୀ ଯେଉଁଥିରେ ଧୂପ ବାହାରୁଥିବ ବା ଧୂଆଁ ବାହାରୁଥିବ. କାହିଁକି ଆଉ ସନ୍ଧ୍ୟାରେ ବି ତାକୁ ସେଇ ପ୍ରୋସେସ୍କୁ ସନ୍ଧ୍ୟାରେ ବି ମାନେ ଇମ୍ପ୍ଲିମେଣ୍ଟ କରିବା ପାଇଁ ସାର୍ କହିଥିଲେ. ଆଉ ସକାଳ ଆଉ ସନ୍ଧ୍ୟା ସମୟରେ ଗୋଟିଏ ପାଣି ଢାଳଟେ ନେବ, ଛୋଟିଆ ପାଣି ଢାଳଟେ, ସେଥିରେ କିଛି ତୁଳସୀ ପତ୍ର ଆଉ ଗୋଟିଏ ଯୋଡ଼ିଏ ବେଲପତ୍ର ପକାଇଥିବ, ତାକୁ ଡେଲି ଖାଇବ. ତାହେଲେ ତା ପଛରେ ସାଇନ୍ସ କ'ଣ ଅଛି? ସେ ଦୁଇ ଜଣ ଯେହେତୁ କୌଣସି ଧର୍ମଗୁରୁ ନୁହନ୍ତି କିନ୍ତୁ ସେମାନେ ହେଉଛନ୍ତି ଗୁରୁ, ତେଣୁ ସେ ବତେଇଥିଲେ ଯେ ତା ପଛର କାରଣ କ'ଣ. ସେଇ ସମୟରେ ତ ଆମେ ଛୋଟ ପିଲା ଥିଲୁ, ବୁଝିପାରିନଥିଲୁ, କିନ୍ତୁ ଆମେ ବି ସାର୍ଙ୍କୁ ବହୁତ ଶୋଧୁଥିଲୁ, ପାଟି କରୁଥିଲୁ, ଏଇଟାକୁ ଗୋଟେ ଉପାୟ ବତେଇଛନ୍ତି କିଛି କାମରେ ଲାଗୁନି ଆଣ୍ଡ ଦ୍ୟାଟ୍ ଇଜ୍ ନଟ୍ ଅଫ୍ ଏନି ୟୁଜ୍. କିନ୍ତୁ ଯେତେବେଳେ ଆମେ 10th କ୍ଲାସ୍ରେ ପହଞ୍ଚିଲୁ, ଆମର ଶେଷ ସମୟ ମାନେ ହାଇସ୍କୁଲ ଲାଇଫ୍ରେ ପାଖେଇ ପାଖେଇ ଆସିଲା, ସାର୍ ଆମକୁ ତା ପଛର ସାଇନ୍ସ କହିଥିଲେ ଯେ ଆରେ ତୁମକୁ ଯଦି ସକାଳେ ମୁଁ କହିଥାନ୍ତି ମଶା ଧୂପ ଲଗା, କାହିଁକିନା ପାହାନ୍ତାରୁ ଆଉ ସନ୍ଧ୍ୟାରେ ମଶା ଲାଗନ୍ତି ବହୁତ, ତେଣୁ ଆମକୁ ଯଦି ମଶା ଧୂପ ଲଗାଇବାକୁ ସାର୍ କହିଥାନ୍ତେ ଆମେ ଗାଲୁଆ ମାରିକି ଲଗେଇ ନଥାନ୍ତୁ. ସାର୍ ଭଲ ଭାବରେ ଜାଣିଥିଲେ, ତେଣୁ ଆମକୁ କହିଲେ କି ତୁମେ ଯାଇକି ସେଠି କ'ଣ ଲଗାଅ, ଧୂପକାଠି ଲଗାଅ, ବାସ୍ନା ବି ରୁମ୍ର ହେବ, ମଜା ବି ଲାଗିବ, ତାପରେ ମଶା ବି ଆଉ ହେବେନି କି ମ୍ୟାଲେରିଆ ହେବାର ଚାନ୍ସେସ୍ କମିଯିବ, କାହିଁକିନା ସକାଳ ଆଉ ସନ୍ଧ୍ୟା ସମୟରେ ବହୁତ ମଶା ହୁଅନ୍ତି. ତାହେଲେ ମଶା କାୟ ଧୂମଃ ଗୋଟେ ଆପଣ ଯେତେବେଳେ ଯାଇକି ଦଶମ ବା ନବମରେ ସଂସ୍କୃତ ପଢ଼ିବେ, ନିବାରଣାର୍ଥ ଚତୁର୍ଥୀ ମଶା କାୟ ଧୂମ, ତାହେଲେ ସଂସ୍କୃତ ଭାଷା ହେଉଛି ଆମର 3000ରୁ 4000 ବର୍ଷ ତଳର ଭାଷା. ତାହେଲେ 3000 ବର୍ଷ ତଳେ ମଧ୍ୟ ଆମର ଯେଉଁ ସନାତନ ଧର୍ମର ଯେଉଁମାନେ ଥିଲେ ଆଗ ଧାଡ଼ିର ପ୍ରଚାରକ, ସେମାନେ ଜାଣିଥିଲେ ତା ପଛର ବିଜ୍ଞାନ ଯେ ମଶାମାନଙ୍କ ପାଇଁ ଧୂଆଁ ଦେଲେ ମଶା ହେବେ ନାହିଁ. ତେଣୁ ସକାଳେ ଆଉ ସନ୍ଧ୍ୟାରେ ଯଦି ଲୋକଙ୍କୁ କୁହାଯାଇଥାନ୍ତା କି ଆରେ ଯାଅ ତୁମେ ସବୁଦିନ ସକାଳୁ ସନ୍ଧ୍ୟାରେ ଧୂଆଁ ଦିଅ, ମଶା ହେବେନି, ଲୋକ କ'ଣ କହିବେ ନା ମଶା କାମୁଡ଼ିଲେ କ'ଣ ହେବ, କ'ଣ ଅଛି, ମଶା ଗୋଟେ ପାହାର ପକାଇଥିବ ମଶା ଉଡ଼ିଗଲା, କିଛି ଦରକାର ହିଁ ନାହିଁ ଧୂଆଁ ଦେବାରେ. ତେଣୁ ଭଗବାନଙ୍କ ନାଁରେ, କାହିଁକିନା ଭଗବାନଙ୍କ ପ୍ରତି ଆମର ସମସ୍ତଙ୍କର ଶ୍ରଦ୍ଧା ରହିଛି, ତାଙ୍କ ନାଁରେ ସକାଳେ ଆଉ ସନ୍ଧ୍ୟାରେ ଧୂପ ଦେଲେ ଆମର କ'ଣ ହେଲା, ଏକରେ ମଶା ଆସିଲେନି, ମନକୁ ବହୁତ ଶାନ୍ତି ମିଳିଲା, କାହିଁକିନା ଆମେ ଭଗବାନଙ୍କୁ ଦୁଇଥର ଯାଇକି ଭେଟିଲେ ଏବଂ ଆମର ଯାହା ବି ପ୍ରୋବ୍ଲେମ୍ ଅଛି ଆମେ ଜଣଙ୍କ ଆଗରେ କହିଲେ. ତେଣୁ ସିଏ ହେଲେ ଭଗବାନ, ଯାହା ଆଗରେ ଆମେ ସମସ୍ତେ ସବୁ ପ୍ରୋବ୍ଲେମ୍ ଆଉ ଯେତେକ ଅସୁବିଧା ସୁବିଧା ସବୁ ଅଛି ଜଣାଇ ପାରିବା, ସିଏ ହିଁ ହେଉଛନ୍ତି ଭଗବାନ. ତା ପଛରେ ଥିଲା ଏହା ସାଇନ୍ସ
ता सहित जो पानी ढाल भितर आमर तुलसी पत्र 2टी आ बेलपत्र गोटे 2टी पकाइବାକୁ सार कहीं कही तुलसी पत्र गोटे हूँ कौन थंडा बा कफ ए जनित जेतक भी रोग अच्छी ताकू प्रिवेंशन इज बेटर देन क्योर आम समस्ते पढ़ीचे भी समस्ते भी शुणीचे ताले जिते आम तुलसी पत्र गोटे जोड़े हौ खाइबा बा बेलपत्र गोटे जोड़े खाइले आम हजम शक्ति बढ़ीज हजम भल हम एवं गैस्ट्रिक प्रोब्लेम रही गैस प्रोब्लेम रही तुलसी पत्र डेली खाइले आमको थंडा बा काशजनित कौन रोग हबार संभावना नहीं बा हबनी सहजरे तेणुक पछरे थिला या साइंस किंतु ताकू जदि हमको जबरदस्ती कहब तुम साइंस फॉलो करो कोरोना टाइम रे जमी लोक कहला यू हैव टू वेयर द मास्क माने तुमको मास्क पिंधा पड़ो ना कोरोना हो लोक कहला अरे कोरोना की रोग आमको हबनी किंतु जो जगन्नाथ ना रे कहला कि प्रभु जगन्नाथ कहते 2 लाख तुलसी पत्र समस्ते खाओ तुमको क्या कोरोना हम ना समस्ते आम समस्ते ना भी 90 ରୁ 95% लोक आम कौन करते रे से आम खाई तेणु भगवान ना आम जो गोटे भल कम करने जाऊे पछर विज्ञान जन को बुझेले से बुझीपारनि किंतु सेटा खाईदे तार कौन लाभ हम आम जाचे ताकू जमीती भी करके आमको खुआइबा पड़े तेणुक आम सनातन धर्मर प्रचारक मैंने जो मैंने भी थे से समय ता पछरे थिला कारण से आज सकाळू कहीं पानी सहित चौरा मूल आम टे दौ नहीं कि धूप बा से दीटा माने कौन आम करूँ रे तुलसी पत्र खाऊ एवं बेलपत्र खाऊ ता पछर कारण बा साइंस बा विज्ञान थिला से मुझे गर्वित जे मु गोटे सनातन धर्म रूपक राष्ट्र रे जन्म नहीं जो प्रति जोटा को मु पिला बेले कहूले अंधविश्वास मु करी ना किंतु मु जेते जेते आगु पाठ पढ़ी चली जिते मो गुरुजी मान सहित मु मिसिली जाइकी से टकन सार हूँ मनोज सार हूँ मो हाईस्कल लेवल बा कॉलेज लेवल बा ता आगु को जो पाखे भी जो मान पाखे पढ़ी से पाखे नॉलेज थिला से माने केमिति याकू इम्प्लीमेंट कराई पारिबे से उपाय भी आमको बतैथिले तेणु मु आज पर्यंत व्यवहार करि आसुची तेणु मो जीवन रे केतेबेले थंडा जनित रोग बा काश एमिति किछि हेइनी कि माने मोर हजम को नहीं केतेबेले आज प्रोब्लेम हेइनी काहे ना पछर विज्ञान से माने आमको बतैछंती आउ से विज्ञान को गोटे परंपरा हिसाब रे बतैछंती तेणु परंपरा को अंध होइकि फॉलो कले ताको अंधविश्वास कहा जीवो किंतु परंपरा पछर विज्ञान जदि आमे जानि कि ताको फॉलो करिबा बा ताको आम निजर जीवन शैली के आनिबा ताले आमे सबले खुशी रे रहिबा। जय जगन्नाथ, जय ओडिया, जय जगन्नाथ, जय हिंदू, जय सनातन धर्म। एतिकी आज पई शिक्षा थिला, शिक्षा तो नुह समस्त को जनइबा को चाहूली मो तरफ जन देती आपण उपर निर्भर करे आपण व्यवहार रे आनिबे कि आनिबेनी। जय जगन्नाथ, जय भारत माता, जय जगन्नाथ।